እግዚኦ ስብሐት በጽዮን። ምጽአተ ቅኔ ክርስቶስ ያደነግጾ ለፍጡረ ላዕሉ ወታሕቱ እስመ ምስለ ረዓድ ይከውን ለቅኔ እግዚአ ያሬድ። ምጽአተ ቅኔ ክርስቶስ ያደነግጾ ለፍጡረ ላዕሉ ወታሕቱ እስመ ምስለ ረዓድ ይከውን ለቅኔ እግዚአ ያሬድ። መልአከ ይሁዳ ፈትሐቶ ወመነነቶ ለዘአብዝኀ ዐመፃ። ደብረ ታቦር። መርዓተ ይሁዳ ፈትሐቶ ወመነነቶ ለዘአብዝኀ ዐመፃ እስመ በትርጋጻ የሐጕል ይሁዳ ዘእንበለ ይርአይ ገጻ። መርዓተ ይሁዳ ፈትሐቶ ወመነነቶ ለዘአብዝኀ ዐመፃ እስመ በትርጋጻ የሐድር ይሁዳ ዘእንበለ ይርአይ ገጻ። ደካማ እግዚአ ኅቡአት ቅዱስ ዘለለ አቡሁ ይሔውጸነ በሣህሉ ለሙቁሓነ ጐንጅ ምስጢር ወቅኔ ያወፅኦሙ በኃይሉ። እግዚአ ኅቡአት ቅዱስ ዘለለ አቡሁ ይሔውጸነ በሣህሉ ለሙቁሓነ ጐንጅ ምስጢር ወቅኔ ያወፅኦሙ በኃይሉ። እምኵሉ ትትከበር ወትትሌዐል ቀዳሚተ ሰንበት አሐቲ። እምኵሉ ትትከበር ወትትሌዐል ቀዳሚተ ሰንበት። እምኵሉ ትትከበር ወትትሌዐል ቀዳሚተ ሰንበት አሐቲ በዓለ ደብረ ታቦር ወልድ እምግብሩ አምጣነ ይዕረፍ ባቲ። በዓለ ደብረ ታቦር ወልድ እምግብሩ አምጣነ ይዕረፍ ባቲ። አስቆሮታዊ ድንች ሳይታይ ቀረ መልካሙን ፍሬ ጨብጦ። አስቆሮታዊ ድንች ሳይታይ ቀረ መልካሙን ፍሬ ጨብጦ በሚጨፈጭፈው ክሌት በረዶ ከስር መሰረቱ ተቆምጦ በልጃ። አምላክየ፣ አምላክየ እገይስ ኀቤከ በጽርሐ መለኮት አይቶሙ ግርማ መለኮት ዘንግዐት ሕገ ይሁዳ ምእመን። ግርማ መለኮት በጽርሐ መለኮት ዘንግዐት ሕገ ይሁዳ ምእመን ውስተ ደብር እስመ ትቀጽቦ ለጴጥሮስ ዲያቆናት። በጽርሐ መለኮት ዘንግዐት ሕገ ይሁዳ ምእመን ውስተ ደብር እስመ ትቀጽቦ ለጴጥሮስ ዲያቆን እስከ በኵነታ ለከወ ሶቤሃ ዘኅሊና ጴጥሮስ አእመነ። በመዋዕለ አኅለቀ ጴጥሮስ ነጽሮ መለኮት ዘመነ፣ በመዋዕለ ኬፋ ፈጸመ ነጽሮ መለኮት ዘመነ፣ ልበ ጴጥሮስ ብሉየ ገሊላ መዘንግዐ ኮነ፣ ነሢኦ ብርሃነ መብርሄ እስመ የኀሥሥ ብርሃነ ጽልመት። ነሢኦ ብርሃነ መብርሄ እስመ የኀሥሥ ብርሃነ። እግዚኦ ሚይለብሱ እለ ይሣቅዩኒ ለዘተፈነወ ያጥፍእ ሀገሪተ ሙሴ ወጴጥሮስ ሰረገለ ኤልያስ አውዐልዎ እስከ ዘውስቴቱ ተጽዒኑ ሰራዊተ ዘናባል ተማእክዎ ኃያላኒሃ ለታቦር እስመ መልዕልተ ደብር ተከሉ ላእከ ኤርምያስ ነግቦ በልጃ። ለደዋይ ዜማ እስቲ እንግዳ ደብረ ታቦር ልበ ተማሪ በላት እስቲ። እንግዳ ደብረ ታቦር ልበ ተማሪ፣ ስለ እንግዳ ደብረ ታቦር ልበ ተማሪ ስለወጣጠራት ሆዷን ትጨንቃለች ተጋድማ። እንግዳ ደብረ ታቦር፣ እንግዳ ደብረ ታቦር ልበ ተማሪ፣ እንግዳ ደብረ ታቦር ልበ ተማሪ ስለወጣጠራት ጎርድማ ጎርድማ። እንግዳ ደብረ ታቦር ልበ ተማሪ ስለወጣጠራት ሆዷን ትጨነቃለች ተጋድማ፣ ሽምብራ የቅቤ ስለቷ ቆርጥማ ቆርጥማ ነው። ትጨነቃለች ተጋድማ ሽምብራን የቅቤ ስለቷ ቆርጥማ ቆርጥማ። ይህ ልበ ተማሪ ቆንጅት እስከምትፈወስ ታክማ በክቡር ዶክተር ቅዱስ ዘበድረ አዳማ ዘተሐጽበ እምዝውይ ዘጀማ ነው። በክቡር ዶክተር ቅዱስ ዘበድረ አዳማ ዘተሐጽበ እምዝውይ ዘጀማ። ሙዳቀ ነፍሰ ጴጥሮስ ኀበ አይቴ በለው ይናገር አጥፊ። ሙዳቀ ልበ ጴጥሮስ፣ ሙዳቀ ነፍሰ ጴጥሮስ ኀበ አይቴ አመ ዕለተ ሞተ ጴጥሮስ ካህነ ዘሰሎሞን ክብር። ውሰድ እስቲ። ሙዳቀ ነፍሰ ጴጥሮስ ኀበ አይቴ አመ ዕለተ ሞተ ጴጥሮስ ካህነ ዘሰሎሞን ክብር እስመ በልዐ ለለ ተመጠወ ስለታ ለደብር አትልም አንተ። ሙዳቀ ነፍሰ ጴጥሮስ ኀበ አይቴ አመ ዕለተ ሞተ ጴጥሮስ ካህነ ዘሰሎሞን ክብር እስመ በልዐ ለለ ተመጠወ ስለታ ለደብር። ካህነ ደብረ ታቦር ጴጥሮስ፣ ካህነ ደብረ ታቦር ጴጥሮስ ዘምግበ አፉሁ ነገር ወውስተ ሙዳያነ ደብር መብዝኂተ ፍቅር ኢተረክበ ይሁዳ ብሩረ። ወውስተ ሙዳያነ ደብር መብዝኂተ ፍቅር ኢተረክበ ይሁዳ ብሩረ። ይትባረክ እግዚአብሔር አምላከ አበዊነ። መልአከ ፍሥሐ ስካር ገብርኤል ለማርያም፣ መልአከ ፍሥሐ ጽጋብ ገብርኤል ለማርያም ከርሠ አኀዊሁ ለያሬድ አብሰራ ኀበ ኀበ ትፈትን ጥቀ። መልአከ ፍሥሐ ጸጋብ ገብርኤል ለማርያም ከርሠ አኀዊሁ ለያሬድ አብሠራ ኀበ ትፈትን ሕቀ። መልአከ ፍሥሐ ጸጋብ ገብርኤል ለማርያም ከርሠ አኀዊሁ ለያሬድ አብሠራ ኀበ ትፈትን ጥቀ ስቴ ወይን ወተምሲለ ፔርካ ሜላተ ወወርቀ በል እንጂ። ስቴ ወይን ወተምሲለ ፔርካ ሜላተ ወወርቀ ዘኃይለ ሰያጥንት ያደክም በኃይሉ ከመ ትወልድ ጥዩቀ ወደመና ማሊቅ አንጸብረቀ አመ ቃለ ጽጋብ ገብርኤል ዘኢተጠወቀ ወኢገብረ ዘከነአን ጻሕቀ በል እስኪ። ወኢገብረ ዘከነአን ጻሕቀ። እመኒ አከየ ዘመነ ኬፋ በል እስኪ ወደ ዘይዜ። እመኒ የአኪ ዘመነ ኬፋ ክብረ ጸጋ ኪሩቤል ግብር ዘኢይትረሳዕ ፈድፋደ ውስተ ደብረ ኤልያስ ተፈጸመ። ውሰድ እስቲ። እመኒ አከየ ዘመነ ኬፋ ክብረ ጸጋ ኪሩቤል ግብር ዘኢይትረሳዕ ገሃደ ውስተ ደብረ ኤልያስ ተፈጸመ እስመ ጴጥሮስ ካህነ ገሊላ ውስተ ደብር ተሐርደ አትልም? ውስተ ደብረ ኤልያስ ተፈጸመ እስመ ጴጥሮስ ካህነ ገሊላ ውስተ ደብር ተሐርደ ወመነኮሳዊ ያዕቆብ እምክብረ ያዕቆብ ተዋረደ ወዲበ መሬት ያዕቆብ ኀበ ተጋየደ እግዚአ ሙሴ መዓተ ዘያደነግፅ አውረደ ወዲበ መሬት ያዕቆብ ኀበ ተጋየደ በል እስቲ። መራ ሊተ እግዚኦ ወተበቀል በቀልየ አመ ጻድቀ ያሬድ ሞተ ዓለመ ትርጓሜ። አመ እጓለ ያሬድ ሞተ ዓለመ ትርጓሜ። በዘአመ ሞቱ ተገብራ መንክራተ ዮሐንስ ሰያድሙ ወምጉተ ቅኔ ተንሥአ ከመ ዘነቅሀ እምሕልሙ ከመ ኢይትዘንጋዕ ተዘንግዑ። አመ ጻድቀ ያሬድ ሞተ ዓለመ ትርጓሜ። በዘአመ ሞቱ ተገብራ መንክራተ ዮሐንስ ሰያድሙ ወምጉተ ቅኔ ተንሥአ ከመ ዘነቅሀ እምሕልሙ ከመ ኢይትዘንጋዕ ተዘንግዖ ቤተ ያሬድ ቤተ ክርስቲያን ተሐንጸት በስሙ። ከመ ኢይትዘንጋዕ ተዘንግዖ ቤተ ያሬድ ቤተ ክርስቲያን ተሐንጸት በስሙ ወይትፈተት በውስቴታ ሥጋ ገብሮናዊ ክርስቶስ መድኃኔ ዘጻመዉ ወዘደክሙ መተክዛንሂ አርድአ ቅኔ ለወልደ ያሬድ አዕዋሙ ጻድቀ ደብረ ጽዮን እምአእምሮ ብካየ ድሜጥሮስ ኢያረሙ እስመ በሐጕጾ ዳቤረ ግጻቴሆሙ ፈጸሙ ወእምገነተ ያሬድ ውእቱኬ ይነብር በሰላሙ እስመ እምቀዳሚ ይትኤዘዝ ትእዛዘ አቡሁ ወእሙ ወእምገነተ ያሬድ ውእቱሂ ይነብር በሰላሙ። ንባበ ቅኔ ሞትን በቀመሰ ጊዜ በለው እስኪ አንተ። አመስግነውማ። ንባበ ቅኔ ሞትን በቀመሰ ጊዜ የቆሎ ተማሪ ክርስቶስ ከድንግል ማርያም ሥጋን የነሣ በለው እስኪ። ንባበ ቅኔ ሞትን በቀመሰ ጊዜ የቆሎ ተማሪ ክርስቶስ ከእመቤታችን ሥጋን የነሣ የተሰቀለም ለፍቅር በዕፀ መስቀል በቀራንዮስ ኀሠሣ እንደ ቀማኛ እንደ ወንበዴ። ንባበ ቅኔ ሞትን በቀመሰ ጊዜ የቆሎ ተማሪ ክርስቶስ ከእመቤታችን ሥጋን የነሣ የተሰቀለም ለፍቅር በዕፀ መስቀል ኀሠሣ በቀራንዮስ ኀሠሣ እንደ ቀማኛ እንደ ወንበዴ ደንጊያውን የቅኔ ዘረፋ ፈንቅሎ ተነሣ። የተሰቀለም ለፍቅር በዕፀ መስቀል በቀራንዮስ ኀሠሣ እንደ ቀማኛ እንደ ወንበዴ ደንጊያውን የቅኔ ዘረፋ ፈንቅሎ ተነሣ። ከምንም በላይ ዕፁብ ነውና ስነ ባሕርዩ ቅዱስ የማይመረምረው ማንም ደኳሳ አምላካችን ይህ ቆሎ ተማሪ አምላከ ዮሴፍ ወዮሳ መምህር ሀገራችን በሣህለ ምሕረት ደረቅ ኮቸሮ መምህር ሀገራችን እባክህ አትርሳ። አምላካችን ይህ ቆሎ ተማሪ አምላከ ዮሴፍ ወዮሳ በሣህለ ምሕረት ደረቅ ኮቸሮ መምህር ሀገራችን እባክህ አትርሳ። የሚጣፍጠው ስምህን አንደበታችን ሲያወሳ ዘመን የማይሽርህ አንተ ነህና አምላከ ተዋናይ ወዕቡይ ካሳ አትልም? ኀበ ጉባኤ ጴጥሮስ ሑሩ አናግደ ጸጋ። ኀበ ጉባኤ ጴጥሮስ ሑሩ አናግደ ጸጋ። ሥርዓተ ቅዳሴ ዘደዮስ ደብረ ታቦር ተፈጸመ በልማተ። ኀበ ጉባኤ ጴጥሮስ ሑሩ አናግደ ጸጋ። ሥርዓተ ቅዳሴ ዘደዮስ ደብረ ታቦር ተፈጸመ። አምጣነ አርድእት አቅረቡ ተምሲለ መለኮት ጥዑመ በዘበዓለ ታቦር ተዘክሮ። እንዲያበልማ ኀበ ጉባኤ ጴጥሮስ ሑሩ አናግደ ጸጋ። ኀበ ጉባኤ ጴጥሮስ ሑሩ አናግደ ጸጋ። ሥርዓተ ቅዳሴ ዘደዮስ ደብረ ታቦር ተፈጸመ። አምጣነ አርድእት አቅረቡ ተምሲለ መለኮት ጥዑመ በዘበዓለ ታቦር ተዘክሮ ወምልክአም ስቴ ደብረ ሲና ይትቀዳሕ ዳግመ አትልም አንተ? ወምልክአም ስቴ ደብረ ሲና ይትቀዳሕ ዳግመ ለዘተጋብአ ወዘመጽአ መንገለ ልኡካን መንገለ አርድእት መንገለ ቡሩካን አርድእት ኀበ ልቡናሁ ኢተቀየመ ወማእከሎሙ ለአርድእት ታስተሐይጹ ቅውመ፣ ታስተሐይጹ ቅውመ ጉባኤ ቃና ወመወድሰ ፍቅረ ወሰላመ እስመ ጽኑዓነ ኮኑ ወአፉሆሙ አርመመ እከየ ወሕመሜ ብፅዓወ ወንዋመ ብልጽ። ምጽአተ ቅኔ ክርስቶስ ኢያደነግጾ ለፍጡር ላዕሉ ወታሕቱ እስመ ምስለ ረዓድ ይከውን ለቅኔ እግዚአ ያሬድ። መልአከ ይሁዳ ፈትሐቶ ወመነነቶ ለዘአብዝኀ ዐመፃ። ደብረ ታቦር። መልአከ ይሁዳ ፈትሐቶ ወመነነቶ ለዘአብዝኀ ዐመፃ እስመ በትርጋጻ የሐጕል ይሁዳ ዘእንበለ ይርአይ ገጻ። መልአከ ይሁዳ ፈትሐቶ ወመነነቶ ለዘአብዝኀ ዐመፃ እስመ በትርጋጻ የኀድር ይሁዳ ዘእንበለ ይርአይ ገጻ። ደካማ እግዚአ ኅቡአት ቅዱስ ዘለለ አቡሁ ይሔውጸነ በሣህሉ ለሙቁሓነ ጐንጅ ምስጢር ወቅኔ ያወፅኦሙ በኃይሉ። እግዚአ ኅቡአት ቅዱስ ዘለለ አቡሁ ይሔውጸነ በሣህሉ ለሙቁሓነ ጐንጅ ምስጢር ወቅኔ ያወፅኦሙ በኃይሉ። እምኵሉ ትትከበር ወትትሌዐል ቀዳሚተ ሰንበት አሐቲ። እምኵሉ ትትከበር ወትትሌዐል ቀዳሚተ ሰንበት። እምኵሉ ትትከበር ወትትሌዐል ቀዳሚተ ሰንበት አሐቲ በዓለ ደብረ ታቦር ወልድ እምግብሩ አምጣነ ይዕረፍ ባቲ። በዓለ ደብረ ታቦር ወልድ እምግብሩ አምጣነ ይዕረፍ ባቲ። አስቆሮታዊ ድንች ሳይታይ ቀረ መልካሙን ፍሬ ጨብጦ። አስቆሮታዊ ድንች ሳይታይ ቀረ መልካሙን ፍሬ ጨብጦ በሚጨፈጭፈው ክሌት በረዶ ከስር መሰረቱ ተቆምጦ በልያለሁ። አምላክየ፣ አምላክየ እገይስ ኀቤከ በጽርወ መለኮት እኅቶሙ ግርማ መለኮት ዘንግዐት ሕገ ይሁዳ ምእመን። ግርማ መለኮት በጽርወ መለኮት ዘንግዐት ሕገ ይሁዳ ምእመን ውስተ ደብር እስመ ትፈጽሞ ለጴጥሮስ ዲያቆናት። በጽርወ መለኮት ዘንግዐት ሕገ ይሁዳ ምእመን ውስተ ደብር እስመ ትቀጽዎ ለጴጥሮስ ዲያቆን እስከ በኵነታተ ከወሶቢሃ ዘኅሊና ጴጥሮስ አእመነ። በመዋዕለ አፍለቀ ጴጥሮስ ነጽሮ መለኮት ዘመነ፣ በመዋዕለ ኬፋ ፈጸመ ነጽሮ መለኮት ዘመነ። ልበ ጴጥሮስ ብሉየ ገሊላ መዘንግዐ ኮነ፣ ነሢኦ ብርሃነ መብርሄ እስመ የኀሥሥ ብርሃነ ጽልመት። ነሢኦ ብርሃነ መብርሄ እስመ የኀሥሥ ብርሃነ። እግዚኦ ሚይበዝኁ እለ ይሣቅዩኒ ለዘተፈነወ ያጥፍእ ሀገሪተ ሙሴ ወጴጥሮስ ሰረገለ ኤልያስ አዕሪጎ እስከ ዘውስቴቱ ተጽዒኑ ሰራዊተ ዘናባል ተማእክዎ ኃያላኒሃ ለታቦር እስመ መልዕልተ ደብር ተከሉ ላእከ ኤርምያስ ነግቦ በልያሱ። ለደዋይ ዜማ እስቲ እንግዳ ደብረ ታቦር ልበ ተማሪ በላት እስቲ። እንግዳ ደብረ ታቦር ልበ ተማሪ፣ ስለ እንግዳ ደብረ ታቦር ልበ ተማሪ ስለወጣጠራት ሆዷን ትጨንቃለች ተጋድማ። እንግዳ ደብረ ታቦር፣ እንግዳ ደብረ ታቦር ልበ ተማሪ፣ እንግዳ ደብረ ታቦር ልበ ተማሪ ስለወጣጠራት ጎርድማ ጎርድማ። እንግዳ ደብረ ታቦር ልበ ተማሪ ስለወጣጠራት ሆዷን ትጨነቃለች ተጋድማ፣ ሽምብራ የቅቤ ዘለላ ቆርጥማ ቆርጥማ ነው። ትጨነቃለች ተጋድማ ሽምብራን የቅቤ ዘለላ ቆርጥማ ቆርጥማ። ይህ ልበ ተማሪ ቆንጅት እስከምትፈወስ ታክማ በክቡር ዶክተር ቅዱስ ዘበራዳማ ዘተሐጽበ እምዝውዒ ዘጀማ ነው። በክቡር ዶክተር ቅዱስ ዘበራዳማ ዘተሐጽበ እምዝውዒ ዘጀማ። ሙዳቀ ነፍሰ ጴጥሮስ ኀበ አይቴ በለው ይናገር አጥፊ። ሙዳቀ ልበ ጴጥሮስ፣ ሙዳቀ ነፍሰ ጴጥሮስ ኀበ አይቴ አመ ዕለተ ሞተ ጴጥሮስ ካህነ ዘሰሎሞን ክብር። ውሰድ እስቲ። ሙዳቀ ነፍሰ ጴጥሮስ ኀበ አይቴ አመ ዕለተ ሞተ ጴጥሮስ ካህነ ዘሰሎሞን ክብር እስመ በልዐ ለለ ተመጠወ ስለታ ለደብር አትልም አንተ። ሙዳቀ ነፍሰ ጴጥሮስ ኀበ አይቴ አመ ዕለተ ሞተ ጴጥሮስ ካህነ ዘሰሎሞን ክብር እስመ በልዐ ለለ ተመጠወ ስለታ ለደብር። ካህነ ደብረ ታቦር ጴጥሮስ፣ ካህነ ደብረ ታቦር ጴጥሮስ ዘምግበ አፉሁ ነገር ወውስተ ሙዳያነ ደብር መብዝኂተ ፍቅር ኢተረክበ ይሁዳ ብሩር። ወውስተ ሙዳያነ ደብር መብዝኂተ ፍቅር ኢተረክበ ይሁዳ ብሩር። ይትባረክ እግዚአብሔር አምላከ አበዊነ። መልአከ ፍሥሐ ስካር ገብርኤል ለማርያም፣ መልአከ ፍሥሐ ጽጋብ ገብርኤል ለማርያም፣ ከርሠ አኀዊሁ ለያሬድ አብሰራ ኀበ ትፈትል ጥቀ። መልአከ ፍሥሐ ጽጋብ ገብርኤል ለማርያም፣ ከርሠ አኀዊሁ ለያሬድ አብሰራ ኀበ ትፈትል ሕቀ። መልአከ ፍሥሐ ጽጋብ ገብርኤል ለማርያም፣ ከርሠ አኀዊሁ ለያሬድ አብሰራ ኀበ ትፈትል ጥቀ፣ ስቴ ወይን ወተምሲለ ፔርካ ሜላተ ወወርቀ በል እንጂ። ስቴ ወይን ወተምሲለ ፔርካ ሜላተ ወወርቀ ዘኃይለ ሰያጥንት ያደክም በኃይሉ ከመ ትወልድ ጥዩቀ ወደመና አማሌቅ አንጸብረቀ አመ ቃለ ጽጋብ ገብርኤል ዘኢተጠወቀ ወኢገብረ ዘከነዓን ጻሕቀ በል እስኪ። ወኢገብረ ዘከነዓን ጻሕቀ። እመኒ አከየ ዘመነ ኬፋ በል እስኪ ወደ ዘይዜ። እመኒ የአኪ ዘመነ ኬፋ ክብረ ጸጋ ኪሩቤል ግብር ዘኢይትረሳዕ ፈድፋደ ውስተ ደብረ ኤልያስ ተፈጸመ። ውሰድ እስቲ። እመኒ አከየ ዘመነ ኬፋ ክብረ ጸጋ ኪሩቤል ግብር ዘኢይትረሳዕ ገሃደ ውስተ ደብረ ኤልያስ ተፈጸመ እስመ ጴጥሮስ ካህነ ገሊላ ውስተ ደብር ተሐርደ አትልም? ውስተ ደብረ ኤልያስ ተፈጸመ እስመ ጴጥሮስ ካህነ ገሊላ ውስተ ደብር ተሐርደ ወመነኮሳዊ ያዕቆብ እምክብረ ያዕቆብ ተዋረደ ወዲበ መሬት ያዕቆብ ኀበ ተጋየደ እግዚአ ሙሴ መዓተ ዘያደነግፅ አውረደ ወዲበ መሬት ያዕቆብ ኀበ ተጋየደ በል እስቲ። ሊተ እግዚኦ ወተበቀል በቀልየ አመ ጻድቀ ያሬድ ሞተ ዓለመ ትርጓሜ። አመ እጓለ ያሬድ ሞተ ዓለመ ትርጓሜ። በዘአመ ሞቱ ተገብራ መንክራተ ዮሐንስ ሰያድሙ ወምጉተ ቅኔ ተንሥአ ከመ ዘነቅሀ እምሕልሙ ከመ ኢይትዘንጋዕ ተዘንግዑ። አመ ጻድቀ ያሬድ ሞተ ዓለመ ትርጓሜ። በዘአመ ሞቱ ተገብራ መንክራተ ዮሐንስ ሰያድሙ ወምጉተ ቅኔ ተንሥአ ከመ ዘነቅሀ እምሕልሙ ከመ ኢይትዘንጋዕ ተዘንግዖ ቤተ ያሬድ ቤተ ክርስቲያን ተሐንጸት በስሙ። ከመ ኢይትዘንጋዕ ተዘንግዖ ቤተ ያሬድ ቤተ ክርስቲያን ተሐንጸት በስሙ ወይትፈተት በውስቴታ ሥጋ ገብሮናዊ ክርስቶስ መድኃኔ ዘጻመዉ ወዘደክሙ መተክዛንሂ አርድአ ቅኔ ለወልደ ያሬድ አዕዋሙ ጻድቀ ደብረ ጽዮን እምአእምሮ ብካየ ድሜጥሮስ ኢያረሙ እስመ በሐጕጾ ዳቤረ ግሳቲሆሙ ፈጸሙ ወእምገነተ ያሬድ ውእቱኬ ይነብር በሰላሙ እስመ እምቀዳሚ ይትኤዘዝ ትእዛዘ አቡሁ ወእሙ ወእምገነተ ያሬድ ውእቱሂ ይነብር በሰላሙ። ንባበ ቅኔ ሞትን በቀመሰ ጊዜ በለው እስኪ አንተ። አመስግነውማ። ንባበ ቅኔ ሞትን በቀመሰ ጊዜ የቆሎ ተማሪ ክርስቶስ ከድንግል ማርያም ሥጋን የነሣ በለው እስኪ። ንባበ ቅኔ ሞትን በቀመሰ ጊዜ የቆሎ ተማሪ ክርስቶስ ከእመቤታችን ሥጋን የነሣ የተሰቀለም ለፍቅር በዕፀ መስቀል በቀራንዮስ ኀሠሣ እንደ ቀማኛ እንደ ወንበዴ። ንባበ ቅኔ ሞትን በቀመሰ ጊዜ የቆሎ ተማሪ ክርስቶስ ከእመቤታችን ሥጋን የነሣ የተሰቀለም ለፍቅር በዕፀ መስቀል ኀሠሣ በቀራንዮስ ኀሠሣ እንደ ቀማኛ እንደ ወንበዴ ደንጊያውን የቅኔ ዘረፋ ፈንቅሎ ተነሣ። የተሰቀለም ለፍቅር በዕፀ መስቀል በቀራንዮስ ኀሠሣ እንደ ቀማኛ እንደ ወንበዴ ደንጊያውን የቅኔ ዘረፋ ፈንቅሎ ተነሣ። ከምንም በላይ ዕፁብ ነውና ስነ ባሕርዩ ቅዱስ የማይመረምረው ማንም ደኳሳ አምላካችን ይህ ቆሎ ተማሪ አምላከ ዮሴፍ ወዮሳ መምህር ሀገራችን በሣህለ ምሕረት ደረቅ ኮቸሮ መምህር ሀገራችን እባክህ አትርሳ። አምላካችን ይህ ቆሎ ተማሪ አምላከ ዮሴፍ ወዮሳ በሣህለ ምሕረት ደረቅ ኮቸሮ መምህር ሀገራችን እባክህ አትርሳ። የሚጣፍጠው ስምህን አንደበታችን ሲያወሳ ዘመን የማይሽርህ አንተ ነህና አምላከ ተዋናይ ወዕቡይ ካሳ አትልም? ኀበ ጉባኤ ጴጥሮስ ሑሩ አናግደ ጸጋ። ኀበ ጉባኤ ጴጥሮስ ሑሩ አናግደ ጸጋ። ሥርዓተ ቅዳሴ ዘደዮስ ድኅረ ደብረ ታቦር ተፈጸመ በልማ አንተ። ኀበ ጉባኤ ጴጥሮስ ሑሩ አናግደ ጸጋ። ሥርዓተ ቅዳሴ ዘደዮስ ድኅረ ደብረ ታቦር ተፈጸመ። አምጣነ አርድእት አቅረቡ ተምሲለ መለኮት ጥዑመ በዘበዓለ ታቦር ተዘክሮ። እንዲያ በልማ። ኀበ ጉባኤ ጴጥሮስ ሑሩ አናግደ ጸጋ። ኀበ ጉባኤ ጴጥሮስ ሑሩ አናግደ ጸጋ። ሥርዓተ ቅዳሴ ዘደዮስ ድኅረ በደብረ ታቦር ተፈጸመ። አምጣነ አርድእት አቅረቡ ተምሲለ መለኮት ጥዑመ በዘበዓለ ታቦር ተዘክሮ። እስከ ደብረ ሲና ይትቀዳሕ ዳግመ አትልም አንተ? ወልድከ እስከ ደብረ ሲና ይትቀዳሕ ዳግመ ለዘተጋብአ ወዘመጽአ መንገለ ልኡካን መንገለ አርድእት መንገለ ቡሩካን አርድእት ኀበ ልቡናሁ ኢተቀየመ ወማእከሎሙ ለአርድእት ታስተሐይጹ ቅውመ፣ ታስተሐይጹ ቅውመ ጉባኤ ቃና ወመወድሰ ፍቅረ ወሰላመ እስመ ጽኑዓነ ኮኑ ወአቡሆሙ አርመመ እከየ ወሕመሜ ብፅዓወ ወነዋ ብለህ ጨርስ።